ຄັບ ສະບາຍດີປ້າລຸງ ມື້ນີ້ກໍມາພົບມາພໍ້ກັບນ້ອງບອຍອີກແລ້ວ ໄຖນາຄືເກົ່າ ຄືເກົ່າຄືເດີມປ້າລຸງ ຍັງບໍ່ທັນແລ້ວ. ຄລິບນີ້ກໍເປັນ EP 3 ແລ້ວ ໄຖນາຍັງບໍ່ທັນແລ້ວຢູ່. ມື້ນີ້ເພື່ອນນ້ອງບອຍບໍ່ໄດ້ມາ ເອົານ້ອງບິກລົງມາຝຶກໄຖນາ ດຽວຊິໃຫ້ເບິ່ງນ້ອງບິກໄຖນາ. ໄຖໃຫ້ມັນຂຶ້ນຄັນກໍພໍ. ເລັ່ງ ເລັ່ງ ເລັ່ງ. ຕົວມັນລຸກ ມັນໄຖງ່າຍ ອໍ ມັນແລ້ວ ແລ້ວໄຮ່ນ້ອຍກໍຍັງດີ ໄຮ່ນ້ອຍແລ້ວຢູ່ດອກ ແລ້ວໝົດເດ້ມຸງນີ້ ມັນຊິແລ້ວຢູ່ບໍ່ໄຮ່ນີ້ ມັນໄຖໄດ້ຢູ່ບໍ່? ໄດ້ ພໍ່ຊິໄຖເອງເອົາໃຫ້. ຮະ ສະບາຍດີປ້າລຸງກ່ອນ. ສະບາຍດີປ້າລຸງ ມາເບິ່ງນ້ອງບິກນ້ອງບອຍໄຖນາແດ່. ມາຝຶກນ້ອງບິກໄຖນາມື້ນີ້ນະ ໝູ່ນ້ອງບອຍບໍ່ໄດ້ມາເດ້ມື້ນີ້ ຫາຄົນມາຊ່ອຍກ່ອນ. ດຽວເບິ່ງນີ້ ເອົາອອກກຳລັງກາຍໂດຍ ອອກກຳລັງກາຍ. ເອົາ ນີ້ ນັ້ນ ນັ້ນ ນັ້ນ. ໄຮ່ນີ້ບໍ່ແມ່ນຫຼຸບປະໂທໄປຈ້ະ ມັນແຂງຢູ່. ໄຖແນວນີ້ບໍ່? ໄຖແນວໃດ? ໄຖກາງ ຕັ້ງກາງໂລດແຫຼະ. ໄຖກາງອອກນອກ ປ່ຽນວິທີໄຖອີກ. ຄັນນ້ຳບໍ່ລົງ ນ້ຳມັນບໍ່ເຖິງ. ຊິມາພາເບິ່ງນ້ອງບິກໄຖນານີ້ປ້າລຸງ ຝຶກ ປີກາຍນີ້ກໍຝຶກ ແຕ່ວ່າຍັງບໍ່ເປັນ ໄຖສ່ຳໃດສ່ຳໜຶ່ງລະຢ່າ. ປີນີ້ຝຶກອີກ ຝຶກຈົນກວ່າຊິເປັນ. ໂອ້ຍ ແດດ. ນ້ອງບອຍກໍໃກ້ຊິແລ້ວແລ້ວແຫຼະ ຊິຮອດຈຸດແລ້ວແລ້ວແຫຼະ ເຫຼືອສ່ຳນັ້ນແຫຼະ ນີ້ເຫຼືອມາຮອດໄຮ່ນີ້ ຖືວ່າມາຈຶ່ງໄຮ່ ໜຶ່ງ ສອງ ສີ່ ຫົກ ແປດ ເກົ້າ 10 ໄຮ່ ເຫຼືອຢູ່ 10 ໄຮ່ພໍດີເປະໆ ແລ້ວກໍລຽບຮ້ອຍ ນ້ອງບອຍກໍຫວ່ານເຂົ້າລຽບຮ້ອຍ ຜ່ານ 10 ໄຮ່ໄປ ແລ້ວກະຊິມີບຸນບັ້ງໄຟອີກເດ້ປ້າລຸງ. ດຽວນ້ອງບອຍຊິພາໄປເບິ່ງບຸນບັ້ງໄຟອີກ ວັນທີ 7 ມີບຸນບັ້ງໄຟ. ມື້ນີ້ກໍວັນທີ 5 ແລ້ວມັ້ງ ແມ່ນບໍ່? ມື້ນີ້ວັນທີ 5 ແລ້ວ ອີກສອງມື້ ດຽວນ້ອງບອຍພາໄປເບິ່ງບຸນບັ້ງໄຟນຳນ້ອງບອຍອີກ. ພໍດີກັບໄຖນາລຽບຮ້ອຍ ພໍດີໄປເບິ່ງບຸນບັ້ງໄຟ ແລ້ວວຽກແລ້ວກະ ບຸນບັ້ງໄຟກະຊິບໍ່ໃຫຍ່ຕິບໍ່ມື້ນີ້ ປີນີ້. ໂອ້ ບໍ່ທັນໄດ້ຮູ້ວ່າມັນມີບັ້ງໄຟແສນຈັກບັ້ງ ເພາະວ່າເຂົາບໍ່ທັນໄດ້ປະກາດອອກມາ. ກະຊິຖ້າໄປເບິ່ງຢູ່ໜ້າງານພຸ້ນແຫຼະ ຊິໄປຫາຈຸດເບິ່ງດີໆ ເພື່ອຊິໄດ້ຖ່າຍໃຫ້ປ້າລຸງເບິ່ງນຳ ໃຫ້ປ້າລຸງເຫັນນຳ. ຊິໄດ້ໄປກ່ອນໝູ່ພຸ້ນລະ ຫາເບິ່ງຈຸດບ່ອນນັ່ງກ່ອນ ຊັ້ນລະບໍ່ທັນເຂົາເຈົ້າ ເຂົາເຈົ້າຫາບ່ອນໃກ້ກ່ອນ. ຍົກ ຍົກ ເອ ເອ ປັບຂຶ້ນ ປັບຂຶ້ນ ປັບຂຶ້ນໂລດ. ໝູນກັບຫຼັງ ໝູນໄປແນວນີ້ ເບິ່ງມືນີ້ ໝູນແນວນີ້ ແນວນີ້. ໂອ້ຍ ບອກກໍບໍ່ຮູ້ຈັກ ບໍ່ເຫັນບໍ່ນະ? ແລ້ວ. ພໍ່ນ້ອງບອຍມາຮັບຊ່ວງຕໍ່ອີກແລ້ວ. ຖ້ານ້ອງບອຍບໍ່ໄດ້ຖ່າຍຄລິບກະຊິໄດ້ໄປປ່ຽນນ້ອງບິກຫັ້ນລະ ປ່ຽນກັນໄປປ່ຽນກັນມາ. ມັນບໍ່ມີຄົນຖ່າຍຄລິບໃຫ້ປ້າລຸງເບິ່ງ ກໍເລີຍຕ້ອງມາຖ່າຍຄລິບ. ນ້ອງບິກກະເວົ້າບໍ່ເປັນ ເວົ້າບໍ່ເກັ່ງ. ພໍ່ນ້ອງບອຍກໍເວົ້າບໍ່ເກັ່ງ ນ້ອງບອຍກໍເວົ້າບໍ່ເກັ່ງ ແຕ່ວ່າກໍພະຍາຍາມຝຶກເວົ້າ ຝຶກພູດຢູ່ ເວົ້າໃຫ້ໄດ້ຫຼາຍທີ່ສຸດ ເພື່ອຊິບໍ່ໃຫ້ປ້າລຸງເບື່ອ. ຖ້າຊິຖ່າຍ ຢືນຖ່າຍງຽບໆ ຢ້ານປ້າລຸງຊິເບື່ອ ກໍເລີຍຕ້ອງຫັດເວົ້າ ເພື່ອບໍ່ໃຫ້ປ້າລຸງເບື່ອ. ຝຶກເວົ້າໄປເລື້ອຍໆ ດຽວກໍເກັ່ງເອງແລ້ວປ້າລຸງ. ເອົາເປັນວ່າໄຖເປັນທີ່ຮຽບຮ້ອຍ ຊິພາມາເບິ່ງຕອນຄາດນາອີກປ້າລຸງ. ເຂົ້າສູ່ຂັ້ນຕອນຄາດແລ້ວພີ່ນ້ອງ. ມາ ມາ ໄປທາງໃດ ຍິງດີ ເລັ່ງ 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 ຊິດັບແລ້ວນັ້ນ. ເລັ່ງກໍຢ່າເລັ່ງແຮງປານນັ້ນ. ໂອ້ຍ ຄືມືດແທ້ເດ. ແປັບໜຶ່ງ ຄາດແລ້ວແລ້ວ ບໍ່ຕ້ອງຄາດໃນຫັ້ນນັ້ນ. ຄາດໄປທາງໃດ? ຄາດແຕ່ແຖວນີ້ນີ້. ຄາດບົນນີ້ບໍ່? ເອີ ແຖວນ້ຳນະ ລາວຄາດໃຫ້ແລ້ວແລ້ວ ມັນຫຼຸບ. ຄາດບໍ່ເປັນ ມັນຊິລາກເມັດເຂົ້າໄປເບິດ. ຄາດຕົວນີ້ນະ. ເອີ ຄາດໃຫ້ມັນສະເໝີກັນນະ. ນີ້ຄາດເອົາໄປຂາຍ ໝູ່ມີຂີ້ຕົມ ໂອ້ ຄວັນ. ເອົາດີໆໄດ໋ ຄາດໃຫ້ມັນລຽບ. ເອົ້າ ສົ່ງກໍຢາກເຫ່ຍພໍສົ່ງ. ເອົາເຊືອກມັນນະມັດລະຄ້ອງຄໍໄວ້. ໝູນ 360 ອົງສາ ຕາມນ້ອງບິກໄຖນາ. ຕາຍໆໆໆ ຊິຊົນຕາກ້ອງແລ້ວ. ໄປ. ຢ້ຽມ. ເອົາ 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 ກັນລ້ຽວໄປທາງບໍ່ມີຕາກ້ອງຕິເນາະ. ແລ້ວຫຼືຍັງ? ແລ້ວນະ ໃຊ່ພີ້ ເບິ່ງເມັດເຂົ້າດູພີ້ ນີ້ນະ ທາງກາງນີ້ຍັງບໍ່ທັນໄດ້ຄາດຊ້ຳນີ້ ເມັດເຂົ້າຍັງເຕັມຢູ່ເລີຍ. ອຸ້ຍ ບໍ່ມົ້ມພໍ່ອີກແລ້ວ. ໂອ້ຍ ໃຫຍ່ຊື່ໆ. ຫຼິ້ນປັ້ນຂີ້ດິນເທົ່າລະ. ນີ້ ເບິ່ງມືອາຊີບເຂົາເຮັດ ນີ້ ພຸ້ນນະ ເບິ່ງຈາກການລ້ຽວກໍຄືແລ້ວ ຜູ້ລ້ຽວ 360 ອົງສາ ຄືແລ້ວນະ ພຸ້ນ. ນີ້ເບິ່ງໄວ້ ຫຼົບກ່ອນ ຫຼົບກ່ອນ ນີ້ ດູໄວ້ ໂອ້ ເຮັດກໍໄດ້ແນວນີ້ນະ ນ້ອງ ເຮັດຊື່ໆ ນີ້ ໂອ້ ຄືຮ້ອນແທ້ວະ ແດດ ລົມ ຍັງຮ້ອນ ລົມກໍບໍ່ມີ ແດດກໍບໍ່ມີ ຮ້ອນ. ໂອ້ຍ ມື້ນີ້ຕ້ອງເອົາໃຫ້ແລ້ວແມ່ບິກ ຂີ້ຄ້ານເຮັດຫຼາຍມື້ ເຮັດມື້ດຽວໃຫ້ມັນແລ້ວໂລດ. ມັນວົນໄປວົນມາຢູ່. ເອົ້າ ຄາດໃຫ້ມັນພຽງກັນເດ້ ໃຫ້ມັນສະເໝີກັນເດ້. ລົງໃຫ້ອື່ນເລີຍ ໄປບາດນີ້ ໄປອີກ ຊັ້ນບໍ່ເປັນຈັກເທື່ອ. ໃຫ້ນະ ມັນງ່າຍ ມັນຍາວ ມັນບໍ່ໄດ້ກຳດຽວດຸ. ໃຊ້ເອົາອັນນັ້ນກ່ອນ ຢ້ານກົກໄມ້ຫັກ. ໂອ້ ຊິຢ້ານຫຍັງວະ ມັນຊິຫັກ. ໄປບາດນີ້. ເກີບເດ້ ບໍ່ຕ້ອງໃສ່ເກີບ ຄາດໜ້າຊິໃສ່ເກີບ ວິ່ງ. ໄປກັນຕໍ່. ເອີ ຊອບກິນເຂົ້າ. ໄປ. ໃຫ້ມັນຖືກນັ້ນແຄມມັນນະ ພໍ່ຂຶ້ນເອົາເຂົ້າມາວາງກ່ອນ. ພໍອີກອະ ຮະ ຂາດທາງຂວາງເນາະ. ໂອເຄ. ກວາດແລ້ວເບິດແລ້ວ. ເອີຍ ສຳລັບຄລິບນີ້ນ້ອງບອຍກໍຊິເກັບພາບບັນຍາກາດໄວ້ສ່ຳນີ້ແຫຼະເດີ. ຝາກກົດໄລ ກົດແຊ ກົດຕິດຕາມໃຫ້ນ້ອງບິກ ນ້ອງບອຍແດ່ເດີ. ສະບາຍດີ.